morning, sir. Very good morning. ବସ। ଆଜି ଆମେ 30ଟି ଜିଲ୍ଲା ବିଷୟରେ ଜାଣିବା। ତାର ଫର୍ମୁଲା ଗୁଡ଼ାକ କଲମରେ ଲେଖୁଛି, ତାହା ଲେଖିନେ। APRV1, DGN2, JNS3, B4K7। ଏରେ ଅନୁଗୁଳ, ପୁରୀ, ରାୟଗଡ଼ା, ଭଦ୍ରକ, ଦେବଗଡ଼, ଢେଙ୍କାନାଳ, ଗଞ୍ଜାମ, ଗଜପତି, ମାଲକାନଗିରି, ମୟୂରଭଞ୍ଜ, ଯାଜପୁର, ଝାରସୁଗୁଡ଼ା, ଜଗତସିଂହପୁର, ନୟାଗଡ଼, ନବରଙ୍ଗପୁର, ନୂଆପଡ଼ା, ସୋନପୁର, ସୁନ୍ଦରଗଡ଼, ସମ୍ବଲପୁର, ବୌଦ୍ଧ, ବରଗଡ଼, ବାଲେଶ୍ୱର, ବଲାଙ୍ଗୀର, କଟକ, କଳାହାଣ୍ଡି, କୋରାପୁଟ, କେନ୍ଦ୍ରାପଡ଼ା, କେନ୍ଦୁଝର, କନ୍ଧମାଳ, ଏତିକି ଏକା ଲେଖି, କାଲିକୁ ଆସିଲେ ଏଇଟା ମାନେ ଲେଖିଦେବି, ହେଲା? ହଁ, ସାର୍। ପୁଣି ଥରେ ତ ରହିଲି, କାଲିକି ଆଉ ପଢ଼ିବା, ହେଲା? ହଁ, ସାର୍। ପଢ଼ବା ସାର୍। ଝିଅକୁ ଝିଅ ବିଜୁଳି ନା କ'ଣ? ହଁ। ନିଅନ୍ତୁ ତାହେଲେ। ଆସିଲ। इधर कैसे रहेगा? କାଇଁ ଖାଜି ଆଇଲ ଅଛସ୍? ଆମର ନନି ସ୍କୁଲ ପଢ଼ଲାନି, ହେଲେ ବି କିଛି ଜାନବାର ନାଇଁ, ତାକେ ତମର ଏକା ଭାଇ ଯାଏ, ସେ ଗୋଟେ କାଟା କାଟି ଲାଗି ଲାଗି। ଖନେ ଫୁକି ଦେବା, ଲାଷ୍ଟ। ପୁରା ଖାଇଲେ ମୋର୍ ଗାଡ଼ି ଦେବା। ଭଲ୍ କରିଦେବି, ହେଲା। 1000 ଟଙ୍କା ଲାଗ୍ସି। ହଁ। ହେଲେ କେବେ ଲଗ୍ନ ହେବା? ମଙ୍ଗଳବାର ନାଇଲେ ବୁଧବାର। ହଁ, ଠିକ୍ ଅଛି, ମା, ସକାଳ ନାଇଁ ତ? ହଁ। ଏ ମା। ସ୍କୁଲରେ କାଁ କାଁ ପଢ଼େଇଛେ? ଆମର ରାଜ୍ୟ ସରକାର ତ କାଁ କାଁ ସୁବିଧା କରିଦେଲା, କହିଦେ କାଁ କାଁ ସୁବିଧା କରିଦେଲା। ସ୍ମାର୍ଟ ବୋର୍ଡ, ବସବା କାଜେ ଟେବୁଲ, ଚେୟାର, ଆରି ବଡ଼ ବଡ଼ ଟିଭି ଲଗେଇ ଦେଲାଇଛେ। ଯେନ୍ଟା ସାର୍ ମନ ପଢ଼ାଇବା ହେଟାକେ ସହଜରେ ବୁଝବା କାଜେ। ଏତ୍କି ଆମର ରାଜ୍ୟ ସରକାର ଆମର କାଜେ ସୁବିଧା କରିଦେଲା। ଏତ୍କି ସବୁ କରିଦେଲା କି? ହଏ ବାବା। ଚାଲ ଘରେ ଯିବୁ, ଚାଲ। ତୋର ମା ଜଗିରି। ଯା, ସମଝେ? ଯା, କଣ ମଜା ହେଲା? ଏ, ନନି କଥା ନନି କଥା ବୋଲ। କଣ ମଜା ହେଲା? ନନିକେ ଦିଶାରି କରବାର ନେଇଦେଲି। କାଁ କରୁଛେ? ଏ, ସବୁ ପାଠ ପଢ଼ଲାନି 3-4 ବର୍ଷ ହେଲା, କିଛି ଜାନବାର ନାଇଁ। କେତେ କ୍ଲାସ ପଢ଼ଲାନି? ନଅ କ୍ଲାସ ପଢ଼ଲାନି, ସମଝେ? ଆମର ନନି ସେ ତ ଗୋଟେ କ୍ଲାସ ନେ ପଢ଼ବା ଅଛି। ହଁ, ଆମର ତ କେନ୍ତା ଜାନତାନି? ତମର କାଲି ତ ନାଇଁ ପଢ଼ାଇ ଦେଲା ବାଟ। ହଏ, ସମଝେ ବୋଲେ, ଆଜିକାଲି ବେଡ଼ା କେ କାମ କି ନାଇଁ, ଗୋଟେ ଦିନ ଗଲାନି, ଗୋଟେ ଦିନ ନାଇଁ, ଆରେ। ଆରେ, ଦିସରା ଗୁଣା କା जाला ଛ? ଏନ୍ତି କାଏ ହେ ନାଇଁ ଜାନୁଛେ, ବୋଲେ ନେଇ ଦେଲି, ଦିସରା ଗୁଣା। ଆକ୍ଚୁଆଲି ତମର ରାଜ୍ୟ ଭୁଲ ଅଛି ହୋ। ଆଜିକାଲି ଦୁନିଆ ନେ କେତେ ଆମର ରାଜ୍ୟ ସରକାର ଆମର କାଜେ ପିଲା ଟୋକି କାଜେ କେତେ ସୁବିଧା କରିଦେଲାନି। ଆମର ନନି କେ ପୁଣି ପଚାରିଥିଲି କି କେତେ ଆମର କାଜେ କେତେ ସୁବିଧା କରିଦେଲାଇଛେ ପଢ଼ବା କାଜେ। ସ୍ମାର୍ଟ ରୁମ୍ ମନ ଦେଲାଇଛେ ପୁନେ, ଆର୍ ବସବା କାଜେ କାଏ ବଡ଼ ବଡ଼ ଚେୟାର ମନ ଦେଲାଇଛେ ପୁନେ, ଆର୍ ବଡ଼େ ବଡ଼େ ଟିଭି ଦେଲାଇଛେ ପୁନେ। ଆଇତି ସବୁ ପଢ଼ାଇ ଗାଇଛେ ପୁନେ। ଆଇଟା କାଜେ ସମଝି ତୁଇ ତମର ଟୋକେ ବେଡ଼ା କାଡ଼ା ନେ ନାଇଁ ପଠା, ଏବେ ତାକେ ସ୍କୁଲ ପଠା। ତେବେ ଆମର ଓଡ଼ିଶା ନେ କାଇ ସବୁ ଶିକ୍ଷିତ ରହେବା, ଶିକ୍ଷିତ ରହେଲେ ନାଇଁ କି ସମଝି ଆମର ନାଁ ଏକା ଉଜ୍ଜଳ ହେଇସି। ଭାଇ ସମଝି, ଆର୍ ତାନ୍ ସେମିତି ସେ କରିକି ସବୁ ଦିନ ସ୍କୁଲ ପଠାଇଛି। ହଁ।